ଗଡୁଛି ଆଉ କେଁ କଣ ଆଡରୁ ଗଡୁଛି, ଖୋଜି କରି ପାଇଲେ ସିନା। କେତେ ଡେରି ଲାଗିବ ଦେଖ ତ, ବହୁତ ଡେରି କଲନି ତୁମେ। ମାଲିକ, ତୋର ନଟ ବଟ ଗଳି ପଡିଛି ନି, ଏଟା କେମିତି କି ଚଲେଇବି? ଦେଖ ବାବୁ, ଦେଖ, ଦେଖ। ଇଏ ସାହୁ ବାବୁ, ଡ୍ରାଇଭର ଖୋଜୁଥିଲେ ପରା। ସକାଳୁ ଗୁଟେ ଡ୍ରାଇଭର ଆସି ସାରିଛି ନି ପରା। ଏଟା ତୋର ଇଞ୍ଜିନ ଅଛି, କେ ପଡ଼ିଆ। ଆବେ ତୁଇ କିବେ? ମତେ କହି ଦେଇକରି ତାକେ ଡାକି ଆଣିଛେ ନା। ଆରେ ବାବୁ, ମୁଇଁ କି କରବି? ଯେ ଆଗରେ ଆସବ ସେ କାମ କରବ ନା। ଦେଖଲେ, ମୁଇଁ ଜାଣିଥିଲି ପରା ଇଏ, ମୁଇଁ ଯାଇ ଆଇବି ତାର ପଛା ପଛା ନି ଘଟକେ ୟା ନିଲଜ ମୁହାଁ ଶଳା ନେଇ କରି। ତୋର ଜବାବ ଠିକ ନାଇଁ ସାହୁ ବାବୁ, କହି ଦଉଛେଁ। ମତେ କହି ଦେଇକରି ତାକୁ ଡାକି ଆଣିଛେ ନା। ମୁଁ ବହୁତ କାତରା ଲୋକଟା, ଇଞ୍ଜିନରେ ନୁନ ଢାଳି ଦେବି ଏକାଥରେ ଯିଆ ସିଆଡେ। ତୁମର ଘରେ କିଏ ପାୱାର ଟିଲର ଚଲେଇଥିଲା ନା ବେ, ଘଟକି କରି ପଳେଇ ଆଇଛେ ଡ୍ରାଇଭର କେ? ତୋର ଘରେ କିଏ ଚଲେଇଥିଲା ନା ବେ ପାୱାର ଟିଲର? ହଁ, ଏଟା କିଟା କହନା ଦେଖବା, କହି କରି ଦେଖା। ମୁଇଁ ITI କରିଛେ ବଡବିଲରେ, ମୁଇଁ ନାଇଁ ଜାଣି ନା କି ଏଟା ବକବକିଟା ପୁରା ଧୂଆଁ ବାହାରେ। ଏଟା ବକବକି, ଆଉ ଏଟା କିଟା କହନା ଦେଖବା? ଏଟା ହାଇଡ୍ରୋଲିକ ପାଇପଟା। ହଁ ବେ, ତୁଇ ବିନା ଚାକାରେ ଏମିତି କରି ବସିକରି ଚାଷି କରି ଚଲା ଦେଖିଆ ଏମିତି କରି। ଜୁଡିରେ ଶଳା ଡମ୍ପର ଚଲଉଥିଲି, ଏଟା ନାଇଁ ଚଲେଇ ପାରିବି ଏଇଟାକେ? ଏଟାର ଛଅଟା ଚକା ଥିଲା, ଏଟାର ତିନିଟା ଚକା, ତିନିଟାରୁ ଗୋଟେ ଚକା ନାଇଁ ନି, ଏମିତି କାଢା ହେଇକରି ଚଲେଇ ପାରିବେ? ଚକା ଲାଗୁ। ସାହୁ ବାବୁ କୁଆଡେ ଗଲେ? ସାହୁ ବାବୁ କି କରିଆ? ଯାହା କଥା ହେବାର ଅଛି ମୋର ସାଙ୍ଗରେ କଥା ନା। ଗୁଟେ ଚାପଡ଼ ପକେଇବି ନା ଶଳା, ମାଲିକ ଚୁଦେଇ ହଉଛେ କି ସକାଳୁ ଆସିକରି? ର, ଲୋକଟା କି କହିଆ କହିକେ ଦେ ତ ଆଗେ। ଆମର ସେପଟେ ବେଡାରେ କାଦ କରିବାର ଅଛି, 8-10ଟା ମୁଲିଆଣି ଭିଡ଼ରେ ବସିଛନ୍ତି, ଏମିତି କଲେ କେମିତି ହବ? ଓ, ତିନି ଧାରିଆରେ ତ ଟେନସନ ନାଇଁ ଲେ, ଅଧା ଘଣ୍ଟାରେ ତୋର ବିଲରେ ପହଞ୍ଚଉଛେ, ହେଲା, ଇଏ ନାଇଁ ପାରେ।